ገኒ ገኒቦታ ገኒ ሽቲ ከንኬ ባዬ በበረደ ገመገሚ ስንጀ ኖ እንተላ እንተላ እሺት ዱበታ ቱሬስ ድሙይቲ ጎዴ ራፊ ራሜ ማይኑ ዱበታ ራሜ ዱበሪ አየያ ፎቶ ነው ያየ ፎቶ ነው አን አን ካይ ጀዱ ሺዲ ብሪ ያገመገኒ ጀዱ ሺቲ ሰዲ ብሪ ዲብ ቶርባ ብሪ ዲብ ቶኮ ሰዲ ብሪ ዲብ ኮኮ ዲብ ብሪ ዲብ አሰላሙ አለይኩም ነበና ሰላም ረ ለበፈ ከመን ዘፍቶ ያኔ በጋ ገመደ ማማ አቦ ገኒ ከፈልፈል ወዱ ፈልፈል ከሆር ሆረ የዳኒ ገባሽ ከና ሁሴን ሲያጎ ኦሉ ኦሉ በታንቲ ድዋይ ጎነ ገኒ ጀፍታ ለፈቲያ ለፈቲያ ትልቁ ፈገጅራት ማማዬ በገገመደ ማነ ብረቆት ሲንጀና ናዲደ ማረስ ብራ አማን ፋማ አማና ከመናታ ለድሮ ቢቲ ሮ ባንዴ በነኔ ሰነ ሮ ባንዴ ጽፈኔ ባናና ፋማ ይፍታለ ዘነጀ ከሽ ማማ የሮ ጂጋሉ ስላለ በከሰን ሲደበ ማራቲን ጅብ ካራ ለሻብቱ ደነራ እንጅሮች ኦኬ ናበክቴ ገኒ አንደላጋ ራጅራ ጀዲ ገኒ ናንደገቱ ማይ ጉድነስ ናምበኔ ማማዬ አንካሲ ጀዱ ሺድ አጋማጋሚን ጉርጉርታ የሮቶ ኮሲ ጀ ኢታ ኩኒሳዴን ብሪ ብሪ ዲባ ጀቹን ካጋም ከዱባይ ቲሞ ከኢትዮጵያ ዱባይ እንጅራ በርሉ ኢትዮጵያ እንጅሩ ወይ ገኒ ኮሲን በከ በረከትን ዱባይ ጅርቱ ብሪ ዱባይ ቲ ብሪ ማሬካ አድሬሲ ኪ ያ ከሰንሲ ያርገና ፈርግታ ገኒ ገኒ ና ወላል ተዳ ከሲካ ኡማሚ ቲ ና ፈርግታ ቦዳ ላኪ ላኪ አቹመት ገኒሻ ኢሲ አቺ አማ ላኪ ብራውኒ ሰን አይርግ ተበቃ እንጂ ሩት ሲፊን ያርጋ ብቻ በካንሲ ዱብሱ ፎል ባይ ካማን ገቡ ወደ ደርብ ስራቲ ኦኬ ነጋት ቢዚ ቢዚ ነው እማና በርካሽ ነው ላኪ ራኮን እንጂሮ ራኮን እንጂሮ ጀልታ እሺ ዳገ ፈድ ኦኬ እሱ ፈያት ዳጋ ፈድ ነገር ማን ሱማያ ነው ነገር ወይ ገና ከት ሱማያ ድርሳ ሱማያ ባጋ ገመት ገን የት የባይ ተኩደስ ነኝ እሺ ተገለ ማሳ ተልፉ ተገለ ቆፋና ቀመሉ ቢየ በርክ ነው ሰሞኒ በርቢስ ተይ አትራ በደክ ነው ጂ ኡንፋያ ወይ በደክ ነው ጂ ዱካት ባይ ተኩደስ ነኝ ደገን የት የዱካ ባይ ተኩደስ ጣራቢ በቃ ዋትስአፕ ነው ስድብሰሽ ዶ ልብዬ ዋትስአፕ ነው ስድብሰሽ ዋትስአፕ ስልኬ ከየሱን በርናር ካጨበ ሜሴንጀር ሜሴንጀር
አኬ በቃ መሰንጀራ ሲድብሰች ነው ብዬ ሰገለን ከየባይ እነቀም ዋንቴ ብቻቹዳ እና ባይት ኩን ገመዲ ገንየት የናጀባጡ ወጅና ሶፍነሽ ማሪ እሺ እሺ የቶለ ሲብል ብላ መሰንጀራ ሲብል የኔ ፍቅር የኔ ፍቅር ባይስ ያለደሽ ወቀይ ሲያጀበችሽ ነው ብዬ እሺ ልብት ይርፋሽ አይሽ ሀይ ግን ባየ ተኮስ ከበጃ ባየ ተኮስ ጃለዳ ባየ ሲገመድ ጅራ ማሻላ ጀባዱ ጀብዱ ኬኛ አኔ ልክን እንጅሩ ስዑድዳ ስመጀጀቤ ስፈን ስዑድልን አያርጉ እንደንደስም ከና ጀባዱ ስንጀደ ባየ ሾየ ሾየ አማገና ሬፍ ኤገሌ ዋንቴ ፍሉቡ ና ያርገ ስዑድሌ ቻል ዱአይ ጎል ረቢ ኦል ሲያ ጉድስ ረቢ ሲያ ጉድስ እንደ ጫለ ረቢ ኒነጋ ቤቴ ረቢ ሂሚ ኢንሻአላ ነን እርጋ ሱሪ ለሂን እርጋ ዴቼሊ ነን እርጋ ዴቼሊ ጥቆ ገዲ ቀባቹ ለመገድ ለፈ ገዲ ቀባቹ ነው በርባሽሳ ለፈን ገዲ ቀባደ ዴቼሊ በቃ ጅርታ ሄት ለሲኒ እርጉ ሂንዳንዳራ ኮንጀሩ ሲንጂ አስማያ ተው በቃ በርባዴ እርግጥ እንሻላ ረቢ ከራ አሜሪካ ላይ ከራ ሮቦዶ በርባዴ እርግጥ እንሻላ ረቢ ሲሃ ጉድስ አመል ጀባዱ ሲገመደር ፋዶቹት ይፍ አይ እትበ ባባ ነበር ስማያ ፊያገለቶ ሲምቦ ነበር እንከቲ ልክቱ ኮስ ጋናማ ተቆጥቆ ባይስ ልክቱ ባይዘ ቦድ ሲያ ከንዴ ባዱ ደባይ ከኒ ገልቻ ጅሮ ነጋገት ከፈያና ሲጅረ ዱጋ ወገግ መደረሰው ሰርጋሪ አሜን አሶ ያለ አስተር ሙይቲ ቀበደመ አስተር ይልቦ ሙይቲ ረት ቀበንሲ አሜን አሶ ያለ አኒ ሰንሱ ዱቱ ነባ ደንነ ቀበደን ክራቲ የሳስ ቢስ ገናኒ ዋትስአፕ ዮ ቀበ ነንቀበ ዋትስአፕ ፕሮፋይል ከያለ ጅራ ነንቀበ ነዱብስ ረኮን እንጅሩ ከከየሳን እሺ ነዱብስ ቶለ እሺ የሮጋሪ ባይስ ይገመደራ ወቀየስ አሚን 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 ታዶ ይሄን ኮንግራቹሌሽን ለለቶን ወጡ በገቲን ሲገይ በገገመድ ሲስተገብ ይገባኛል አይደል ናፈለብ በጣም ፈገግቲን ሲገይ ወላ ባይ የተኮ ሲገመዴራ ኑፊስ ኑ እርግታ ንፊን እርጋ ረኮን ናይ ኑፊስ ና እርግታ ሲቲ በገረብ ሲገመቺ ሲ ሲተገባ ኤሰ ጀርታት አኒ ካናዳ እንጅሩ ሲፈር ጋሉብ ኤስ ማኩን እርግኝ ገላቾ ለሽንማ ብቻ ነው ቡኬ ዳበታ አፍሽር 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 ረቢ ሲፋ ነጅረ ረቢ ሲያይ ጉዴት ጅርቱ ሚቀኛ አፍሽር ሲኛ ረቢ ስራቀው ያ ዩኬ ለና ነርጋ እንማ ነርጋ ዲኤችኤል እርገማ ረኮኒ አድሬስ እናላ ታኒ አድሬስ ከሰኒ ፉደ ዲኤችኤል ትከነ ረኮ ማንቱ ጅረማ ወሪዩ ከድራን ዱርሳ አካውንት ብሪጋቻ አኮንጂ ኢንጂነርጎ ድራን ብሪጋቻ ሲያ ከኖ ዋን አከና አከና ጉርጉራጅራ ነራቢ ተጣ ኮታ ነራቢ ተጣ ሺተ ወንቀባ ቀባቲ ወር ፈንሰሊ ሁንቀባ ለግዜ ዳፉታ ማና ብጩ ከሰጅራ ማና ዋናማ ተነገሽ ተፈሪ ፈደከ ሰጅራ እጋ ጋፋ ሞረቢኑ ምልከሰ ማና ጉዳ ባናነሞ ሱቃ ጉዳ ባና ሺፍኒ አፉር ብሪ ኢባ ሺኒ ሰዲ ብሪ ኢባ ባብሪ ኢባ ኮታ ሲኑማኑ ራቢታ ዳ ሺኒ ሞድሪያኒ ሞ ኢባ Thank you.
ganni si kakaba jira networking kan ke congratulations njee ya baka inshallah ni ajajanna anje sitida wala memo si kabate jira yu networking ke le bedo networking tab tab ko link ko dafi networking se ya tab tab si gona baga gamade ganni ke yabuche ke yafunye ke ya baga gamade afshiru masra betanna habibti jajjaba dubi curra ke guddat debar fatani abshiruma sinjadashe gammachuruma sene kaqani biradleni najajadda silki kelleni qabashi ganiye ejoblele sififida ter sagalen genjiru ganni ganni sagalen genjiru Asteri miti ancha Aster na ninjadina na ani asli ratiji Aster na ninjadina Abang abang aku pasir uspa Hai Mak aku Hai umak aki ya mak umaki ya kan asi jete na wamu wan Dabdew hama rake gadewe mak aki ya kayyare asa mak ati na wamu simi jatun sifida Abshiri sinjada ganiti ya Ijole hiriyote asifine talaba Abshiru ma baga gamadde jajjaba dubi curra guddat darbani. Akkasi. Ayy, gadi buwera bakka. Ayy, shibbe. Mahamadu saati kumbakku kujacap. Ganni. Ganni ko habibti. Olubu. Oye. Bucce ko habibti. Uff, akamu masirra bareda ganni ko. Anile baye. Si jalad fembe ko arra wallahi na tuma bare daganni ko wallahi baye si jalada wallahi alhamdulillah rabbi habibti kurma ba basi na kenne rabbi baye kana irga ko rabbi natti na ke bare gandu baye ko fe ha dare dubai ni ma to check up to mala kamu masirra bare da me ol kai ba allah rabbu ma ke ti jadi me on na kai asbiratti beeksi sadaga ha wari UK yirta saudi yirta birri duragal cha account itachi yo afta vitale si dergina wari dubai yirta ni haashi kapaltani galiye kayya kaatari na yirta eh kaatari na yirgun dande sami chawal lagga hone de persona da kaatari ai lubo anema ojigar duk masere himu mucha wala ka kateri nergiti garu ko ganni account brigalchi yo hafta mita ta fiti sergiti kateri la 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 no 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 wallahi qalda injiru ganni la ganni kateri ke sashiti baredan tokum injiru ba allah na irki wallahi ba yindi ka ta zaba akana ta fide fela akana ti ofta allah ta akka gootu akka sigdeedu kanaf na nerga kwadaa ganetti ko maanni ati deechen deerana mankanni taniisi ko yaa seen finne ka duraan yamman seen ee deeshi na naayir kita yote ganni lakko seke adresa ke naayir adresa naayir deechen li seer